ହ୍ୟାଲୋ ଭାଇମାନେ, ଆଜିର ଆର୍ ଗୋଟେ ନୂଆ ଭିଡ଼ିଓ ଲାଗି ତମକୁ ସବୁ ଲୋକ ସ୍ୱାଗତ। ତ ଭାଇମାନେ, ମୁଇଁ ଆଶା କରିବି ତମେ ସବୁ ଲୋକ ମସ୍ତ ରହବ, ସୁସ୍ଥ ରହବ। ତ ଭାଇମାନେ, ଆଜି ଆମେ ଆସଲୁ ଆମର ଆକାଶ ଭାଇନାଙ୍କର ବେଡ଼ା ବାଟେ। ତ ସେ କାଏ କାଟା ଲଗାଇଲା ସେ, ଇଟା ମାନେ ତମମାନକେ ଦେଖାଇ ଦେବୁ। ସେ କହିଥିଲା କି ମସ୍ତ ମସ୍ତ ଟାନ୍ ଲଗାଇଲି ଆମର ବେଡ଼ା ବାଟେ, ବଢ଼ିଆ ଦିଶଲାନି ବୋଲିକରି କହିଥିଲା। ତ ସେଟା ଲାଗି ବୁଲିକେ ଆଇଲୁଛେ। ତ ଭିଡ଼ିଓ କେନ୍ତି ତମେ କଣ୍ଟିନ୍ୟୁ ଦେଖତେ ରହ, ତମମାନକେ ଦେଖାଇ ଦେବୁ ସେ ଜମି। ତ ଭାଇମାନେ, ଇଟା ଦେଖି ପାରୁଥିବେ, ଇଟା ହେଲାନି ଆମର ଆକାଶ ଭାଇନାକର ବଗିଚା। ତ ଇତାନେ ସୂର୍ଯ୍ୟମୁଖୀ ଫୁଲ୍ ମାନେ ଲଗାଇଥିଲା ଯେ, ତ ଇଟା କେଡ଼େ ସୁନ୍ଦର ଦିଶଲାନି। ତ ଦେଖି ପାରୁଥିବେ, ତମମାନକେ ତାର ଫୁଲ୍ ଭିଡ଼ିଓ ଗୋଟେ ଦିନ ଦେଖାଇଦେବି ଦିନର ବେଲା ଆସିକରି। ଆଜି ଟିକେ ସନ୍ଧ୍ୟା ହେଇଗଲା, ତ ଇଟା ଭଲସେ ଦେଖା ନାଇଁ ହେଲାନି। 1 ଲାଖ କେଜି, 1 ଲାଖ। ଭାତ ଖାଇବା ତାଲି ଫାଷ୍ଟ। ଇଆଡ଼େ ଦେଖି ପାରୁଥିବେ, ପିଆଜ ମାନେ ମିଶା ଲଗାଇ ଦେଲା ହେଇଛେ। ତ ପିଆଜ ମିଶା ଏବେ ଟିକେ ନାଇଁ ପକଲାର ତା, ଆର୍ ଗୋଟେ ଦୁଇ ତିନି ପାନି ଦେଲା ପରେ ଏଇଟା ପକସି। ତ ଦେଖି ପାରୁଥିବେ, ସାନ ସାନ ଅଛେ, ଲଗାଇ କରି ବେଶୀ ଦିନ ନାଇଁ ହେଲା, ଗୋଟେ ମାସେ 1.5 ମାସ ପାଖାପାଖି ହେଇରେସି। ତ ସେଇ ବାଟେ ସେ ଲୋକମାନେ ଅଛେ। ଏଇଟା ହେଲାନି ତାକର ପାଣି ଦେବା ଟାଲିଆ, ଯେନ୍ତାନେ କି ପାଣି ରଖାଲି ଟିକେ ଆସିବାର ସେ କିଆରି ଭିତରେ ଭିତରେ ପାଣି ପଶସି। ତ ଏଇ ବାଟେ ଲଗାଇ ଦେଲା ଯେ ସେମନ ବାଙ୍ଗା, ଯେନ୍ଟା କି ଆମର ବାଇଗଣ। ତ ବାଇଗଣ ମିଶା ଏବେ ନାଇଁ ହେତା, ଜଷ୍ଟ ଏବେ ଫୁଲ୍ ଫୁଟବାକେ ଆରମ୍ଭ କରଲା ଯେ। ତମମାନକେ ଦେଖାଇଦେବି ଫୁଲ୍ ଫୁଟଲାଟା। ତ ଏଇଟା ହେଲାନି ସୂର୍ଯ୍ୟମୁଖୀ ଫୁଲ୍ ବୁଟା। ତ ଏଇତାନେ ଫୁଲ୍ ମାନେ ନାଇଁ ଫୁଟଲାର। ଏବେ ଏବେ ଏଇଟା ସାନ ଅଛେ, ଆର୍ କେତେ ଦିନ ଗଲେ ଇତାନେ ମିଶା ଆଇତାନ ପୁରା ଫୁଲ୍ ମାନେ ଫୁଟସି। ତ ଏଇଟା ନି ବାଙ୍ଗା ଫୁଲ୍ ଦେଖି ପାରୁଥିବେ ବସ୍, ଏବେ ଏବେ ଫୁଲ୍ ଫୁଟବାକେ ଆରମ୍ଭ ହେଲା ଯେ। ଆର୍ ଗୋଟେ 15-20 ଦିନ ଗଲେ ଇତାନେ ବାଇଗଣ ମାନେ ଧରସି। ମସ୍ତ ହେଲା ଅଛି ମାତ୍ର ବୁଟା ମାନେ। ଆର୍ ଏଇ ବାଟେ ଅଛି ଆମର ଟମାଟ। ତ ଏଇଟା ମାନେ ଟମାଟୋ ବୁଟା ମାନେ, ଏଇଟା ମିଶା ମସ୍ତ ଧରଲା ଅଛି ମାତ୍ର। ତାକର ଶାଗ ଖାଇଲା ପୁରା ପୁରା ମସ୍ତ ବନାଇ ଦେଲା ହେଇଛେ। ତାକର୍ ଟେନସନ୍ ନାଇନି, ବାଇଗଣ, ବେଜରି ସବୁ ଲଗାଇ ଦେଲା ହେଇଛେ। ସୂର୍ଯ୍ୟମୁଖୀ ଫୁଲ ବୁଟା ତ ସବୁ କରନ ମସ୍ତ ସୁନ୍ଦର ଦିଶଲାନି। ତ ଭାଇମାନେ, ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଭିଡ଼ିଓ ଗୋଟେ ଲାଇକ୍ କରବାସ୍ ଆର୍ କମେଣ୍ଟ କରବାସ୍ କେନ୍ତା ଲାଗଲା ଏଇ ଭିଡ଼ିଓ। ତ ଆଜିର ଭିଡ଼ିଓ ନେ।